မိထီလာမျိုးနဲ့ထမုံကန်ကျေးရွာအုပ်စုရွှေတောင်ကျေးရွာမှာအသက်15နှစ်အရွယ်မိန်ကလေးငယ်တဦးစိတ်ကြောင်းထွက်စဉ်စိတ်ပျောက်ဆုံးခဲ့မှုကြောင့်ဖခင်ဖြစ်သူကစုပုကဲပြီးနောက်မှာကျိုးဆွဲချတိတ်ဆုံးခဲ့တယ်လို့မိထီလာမျိုးမှရဲစခန်းကတည်ရပါတယ်။မတ်လ23ရက်နေ့ညနေပိုင်းကမိထီလာမျိုးမှရဲစခန်းတာဝန်ရှိသူတွေကမိထီလာမျိုးထမုံကန်ကျေးရွာအုပ်စုရွှေတောင်ကျေးရွာမှာမိန်ကလေးငယ်တဦးက
ပြောင်းလဲတဲ့အခါမှာဇင်းပြောက်တောင်အပြန်နှူးရောင်ရှဲအင်းကြီးကိုအသုံးပြုပြီးပြမတရားမရှိဘဲကျိုးဆွဲချတေဆုံးနေတာကိုတွေ့ရှိခဲ့တယ်လို့ကနအုပ်စစ်ဆေးကြွေရတရားပါတယ်စိတ်ကြောင်းထွက်ရာကနေစိတ်နှကောင်နဲ့မောင်ဖြစ်သူတော်ရဲမှာကြံခဲ့ပြီးမိန်းကလေးကအိမ်ပြန်လာတော့ဖခင်ဖြစ်သူကစူပူမမဲလိုက်ရာကနေစိတ်ညစ်ပြီးလှုပ်တော့တာဖြစ်နိုင်တယ်လို့မိထလာမျိုးမရဲစကန်ကသူရဲ့အုပ်
ตัวเองเนี่ยเจ้าเบี้ยมาเนี่ยบางทีย้ายมาดูไม่บ้านเนี่ยเงาเลยจ้ะไม่เบี้ยมาเลยเราก็เลยจะเจ้าเบี้ยมาดูบ้านอะไรเจ้าเนี่ยเว้ยเบี้ยมหมดเด็กเบี้ยมไงตู้กูดูตู้ก็ชาร์จส่งสิ่งอะไรจ้ะเฮ้ยนักเก่งเนี่ยตู้มองเลยเนี่ยตามมาแล้วเบี้ยมเลยเนี่ยไม่ดูเบี้ยมาเลยส่งเงาเลยจ้ะดูไปกูได้แล้วเบี้ยวไปแล้วดูเส้นเส้นยี่ลูกทำอะไรก็เลยมีอะไรเงาเส้นก็เลยเบี้ยวตัวเส้นนั้นเนี่ยตัวทำอะ
Sashi Punlega, the Maradine, the Songjin Homo, Sissi, Sawyer Lia Shia Lutia Marie.